ଆଘର ଏମଏଲଏ ଜର୍ଜ ତିର୍କୀଙ୍କର ଦେହାନ୍ତ ହେଇଛେ। ଭୁବନେଶ୍ୱରର ଗୁଟେ ପ୍ରାଇଭେଟ ହସ୍ପିଟାଲରେ 67 ବଛର ବୟସେ ତାଙ୍କର ଜୀବନ ଯାଇଛେ। ବନେ ଦିନ ହେଲାନ ଦିହି ଖରାପ ଲାଗି ତାଙ୍କର ଟ୍ରିଟମେଣ୍ଟ ଚାଲିଥିଲା। ବୀରମିତ୍ରପୁରନୁ ସେ ଚାର ଥର ଏମଏଲଏ ହେଇଥିଲେ। ଆଦିବାସୀଙ୍କ ଲାଗି ଲଢ଼ି କରି ସେ କେତନି ଚିହ୍ନା ପାଇଥିଲେ। ତାଙ୍କର ଗାଁ ଝୁନମରନେ ତାଙ୍କର ଶେଷ କାମ ହେବା। ବିଧାନସଭାନେ ତାହାଙ୍କୁ ଆଏଜ୍ ଗାର୍ଡ ଅଫ୍ ଅନର ବିଲ୍ ଦିଆଯାଇଛେ। ଦେଖୁନ୍ ଇ ରିପୋର୍ଟ। ଆର୍ ନାଇନ ଆଘର ଏମଏଲଏ ଜର୍ଜ ତିର୍କୀ। 67 ବଛରେ ଭୁବନେଶ୍ୱରରେ ତାଙ୍କର ଡେଥ୍ ହେଇଛେ। ଗଲା କିଛି ମାସ ହେଲାନ ଦିହି ଖରାପ ଲାଗି ସେ ଟ୍ରିଟମେଣ୍ଟ ହେଉଥିଲେ। ଜନେ ସଂଗଠକ, ଜନେ ଆଦିବାସୀ ନେତା ହିସାବେ ସେ କେତନି ଚିହ୍ନା ପାଇଥିଲେ। ସବୁନୁ ବଡ଼ କଥା, ବୀରମିତ୍ରପୁରନେ ନିଜର ଦମନେ ଭୋଟ ଲଢ଼ି ଜିତି କରି ଦେଖଉଥିଲେ। କେତେବେଲେ ଜେଏମଏମ୍, ସମତା କ୍ରାନ୍ତି ତ ଆର୍ କେତେବେଲେ ସ୍ୱାଧୀନ ହିସାବେ ଲଢ଼ି ଜିତିଥିଲେ ଜର୍ଜ। ସୁନ୍ଦରଗଡ଼ ଜିଲ୍ଲାନେ ସେ ଆଦିବାସୀମାନଙ୍କର ହକ୍ ଲାଗି ଲଢ଼େଇ କରି ଚର୍ଚ୍ଚାନେ ଥିଲେ। ତାଙ୍କର ଦେହାନ୍ତ ଖବର ଶୁନବାର ଉତାରୁ ପୁରା ଜିଲ୍ଲାନେ ଦୁଃଖର ମାହୋଲ ରହିଛେ। ବହୁତ ଦୁଃଖ ଲାଗୁଛି। ବହୁତ ପୁରୁଣା ସାଥୀ, ତାଙ୍କର ସାଙ୍ଗରେ ମୁଇଁ 20-25 ବରଷ ହେଲା ଜଡ଼ିତ ଥିଲି। ବିରସା ମୁଣ୍ଡା, ନିର୍ମଲ ମୁଣ୍ଡାର ବିଚାରଧାରାକୁ ଯଦି କେହି ଆଗେ ବଢ଼ାଇଛନ୍ତି, ସେ ହେଉଥିଲେ ଜର୍ଜ ତିର୍କୀ। କାହାର ଉପରେ ଯଦି ଅତ୍ୟାଚାର ହେଲା, କାହାର ନୌକରି ଗଲା, କାହାର ଜମିନ ଗଲା, ଜର୍ଜ ତିର୍କୀ ଆଗେ ସେଠି ପହଞ୍ଚୁଥିଲେ। ବହୁତ ଦୁଃଖଦ କଥା ଯେ ସେ ଆମ ଗହଣରେ ଆଉ ନାହାନ୍ତି କି ଆଉ କେବେ ଯାଏ ରହିବେନି। କିନ୍ତୁ ଆମ ନିଜର ମନରେ ସେ ସବୁବେଳେ ଥିଲେ, ରହିଛନ୍ତି ଆଉ ରହିବେ। ଆଜି ଆମେ ନିଜକୁ ନିଜ ବହୁତ ଗର୍ବିତ ଥିଲୁ ଯେ ଆମ ସାଙ୍ଗରେ ସେଇଭଳିଆ ଗୋଟେ ନେତା ଆମ ସାଥିରେ ଥିଲେ, ବାପ ହେଇକି ଠିଆ ହଉଥିଲେ। କୌଣସି ପ୍ରକାର ଅସୁବିଧା ମୁହୂର୍ତ୍ତରେ ସେ ସବୁବେଳେ ମାନେ ଛିଡ଼ା ହଉଥିଲେ। ବିଧାନସଭାନେ ଆଏଜ୍ ତାଙ୍କର ମଲାଦିହି ପହଞ୍ଚିବାର ଉତାରୁ ତାହାଙ୍କୁ ପହଲା ଗାର୍ଡ ଅଫ୍ ଅନର ଦିଆଯାଇଛି। ବାଚସ୍ପତି, ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ଭିନ୍ ଭିନ୍ ଦଲର ନେତାମାନେ ତାହାଙ୍କୁ ଶେଷ ଦର୍ଶନ କରିଛନ୍। ଇନେ ତାହାଙ୍କୁ ଗାର୍ଡ ଅଫ୍ ଅନର ଦିଆଯିବାର ଉତାରୁ ସୁନ୍ଦରଗଡ଼ ଜିଲ୍ଲାର ରାୟବଗା ଥାନା ଝୁନମରନେ ଥିବାର ତାଙ୍କର ଗାଁନେ ତାଙ୍କର ଶେଷକୃତ୍ୟ ହେବା ବୋଲିକରି ସୂଚନା ଦିଆଯାଇଛି। 1995 ଆର୍ 2000ନେ ଜେଏମଏମ୍ ନୁ ଦୁଇଥର ଲଗାତାର ଭୋଟ ଜିତିଥିଲେ। 2009ନେ ସ୍ୱାଧୀନ ଆର୍ 2014ନେ ସମତା କ୍ରାନ୍ତି ଦଲନୁ ଏମଏଲଏ ହେଇକରି ବିଧାନସଭାକେ ଆସିଥିଲେ। ଜଣେ ଲୋକପ୍ରିୟ ନେତା ହିସାବରେ ସିଏ ନିଶ୍ଚିତ ଭାବରେ ତାଙ୍କ ନିର୍ବାଚନ ମଣ୍ଡଳୀରେ ଏବଂ ସାରା ରାଜ୍ୟରେ ନିଜର ନେତୃତ୍ୱର ପରାକାଷ୍ଠା ଦେଖାଇଥିଲେ। ବାରମ୍ବାର ନିର୍ବାଚିତ ହେବା ସହିତ କେବଳ ସେ ନିଜ ନିର୍ବାଚନ ମଣ୍ଡଳୀ ନୁହେଁ, ସାରା ରାଜ୍ୟର ଆଦିବାସୀ ଜନଜାତିଙ୍କ ସମସ୍ୟା ଠାରୁ ଆରମ୍ଭ କରି ଯୁବା, ମହିଳା ସମସ୍ତଙ୍କ ସମସ୍ୟା ସମ୍ପର୍କରେ ଏ ବିଧାନସଭାରେ ଆଲୋଚନା କରିଛନ୍ତି ଏବଂ ଜଣେ ଲୋକପ୍ରିୟ ନେତୃତ୍ୱ ହିସାବରେ ସେ ତାଙ୍କର ପରିଚୟ ସୃଷ୍ଟି କରିପାରିଛନ୍ତି। ଆଜି ତାଙ୍କର ଅବର୍ତ୍ତମାନରେ ନିଶ୍ଚିତ ଭାବରେ ଓଡ଼ିଶା ରାଜନୀତିରେ ଏକ ଶୂନ୍ୟ ସ୍ଥାନ ସୃଷ୍ଟି ହେଇଛି। ଜଲ ଜଙ୍ଗଲ ଜମିନ ହିସାବରେ ସେ ଲଢୁଥିଲେ। ସେ ଖାଲି ନେତା ହିସାବରେ ନାଇଁ, ଗୋଟେ ପୁଅ ହିସାବରେ, ଭାଇ ହିସାବରେ ସେ ସବୁ ଜାଗାରେ ସେ ଘରଦାର ଛାଡ଼ି କରି ବି ସେ କେବଳ ବୀରମିତ୍ରପୁର ନାଇଁ, ସମଗ୍ର ଓଡ଼ିଶାରେ ସେ ବୁଲୁଥିଲେ। ତାଙ୍କର ସଂଗଠନ, ବିଭିନ୍ନ ସଂଗଠନ ସାଙ୍ଗରେ ତାଙ୍କର ସମ୍ପର୍କ ଥିଲା। ସବୁ ଜାଗାରେ ଯେ ତାଙ୍କର ପଦଟିତା ଥିଲା। ସେ କହୁଥିଲେ କି କେବଳ ମୋ ପୁଅ ବୀରମିତ୍ରପୁରରେ ସୀମିତ ନ ରହିକରି ମୁଁ ଯେମିତି ସବୁ ଜାଗାରେ ବୁଲୁଥିଲି, ସେ ହିସାବରେ ମୁଁ ଚେଷ୍ଟା କରିବି, ତାଙ୍କର ଯେ ସ୍ୱପ୍ନ ଥିଲା ତାକୁ ମୁଁ ଆଗକୁ ନେବା ପାଇଁ। ଭୁବନେଶ୍ୱରରୁ ଜଗଦୀଶ ଦାସ ଆର୍ ବୀରମିତ୍ରପୁରନୁ ରାକେଶ ସାହୁ, ଓଟିଭି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର ଲାଗି ଇ ନମ୍ବରକେ ଫୋନ୍ କରୁନ୍।